အနည်းငယ်တွင်နေမွေးသူအားလုံးမင်္ဂလာပါ2024ခုနှစ်မတ်လ22ရက်နေ့ကနေ31ရက်နေ့အတွင်းအပြောင်းလဲနဲ့တိုးတက်မှုရှိမယ်ခရီးကိစ္စအဆင်ပြေမယ်လူမျိုးကွဲအကျိုးပေးမယ်အရက်ဝင်းနဲ့ဆက်ဆက်ပြီးလုပ်တဲ့လူတွေအားလုံးအဆင်ပြေမယ်ရပ်တန့်ထားတဲ့လူတွေပြန်လဲစတင်နိုင်တယ်အခက်အခဲတွေဖြစ်ရှင်းနိုင်တဲ့ကာလဖြစ်တယ်။နှစ်ရည်နှစ်မှာအလုံးစုံကောင်းခြင်းကြိုးပေးခြင်းကံတွေရှိတယ်။23ရည်နှစ်မှာငွေရေးခြင်းကံလတ်လာဘကံကောင်းခြင်းနဲ့အကျိုးပေးခြင်းကိုကြုံမယ်။24ရည်နှစ်တပေါင်းလာပြည့်နှစ်ဖြစ်တယ်။ထူးခြားစွာကောင်းသောကံတွေပေါ်မယ်။အဲ့ဒီညမှာကြောက်ပြင်းတစ်ချက်ပေါ်မှာသမ်းလိုက်တုံးနှမ်းစီနဲ့စပကြီးသေးကြီးတို့ကိုသွေးပြီးတော့ပြရတတ်အဖြစ်ဆောင်ရွင်လဲရတယ်25ရက်နေ့အဲ့ဒီနေ့မှာလက်ချက်တဲ့နေ့ဖြစ်တယ်အဲ့ဒီနေ့မှာပန်းဖြူသုံးဖွဲ့ဘုရားကပ်ပါ26ရက်နေ့မှာပေါ်ပေါက်လာတဲ့အပြောင်းလဲတိုးတက်မှုတွေကိုလက်ခံပြီးတလန်းပွင့်သွားနိုင်တယ်29ရက်နေ့မှာရန်တိုက်ခံတဲ့ရှင်ပြီးမှအောင်မြင်မယ်အရှိရကိုတည်သွားစေအနည်းရှိတတ်တယ်။မနေ့9နိုင်ခွဲနဲ့9နိုင်အတွင်းတတိရှိရမယ်။28ရက်နေ့မှာတော့အလုံးစုံကောင်းခြင်းကြိုးပေးခြင်းနဲ့တိုးတက်ခြင်းတွေရှိမယ်။29ရက်နေ့မှာရံပြိုင်ဆိုင်များမယ်။တောင်ရက်ကိုတည်သွားစေအနည်းရှိမယ်။နေ့17နိုင်နဲ့10နိုင်ခွဲကြားအသွာလာကျူဆိုင်ရမယ်။30ရက်နေ့မှာပေါ်ပေါက်လာတဲ့ခွင့်ရည်သစ်တွေကိုလက်တွေကောင်းထည့်ဖော်ပြီးဘဝတလန်းသင်ရှားစွာရမယ်31ရက်နေ့မှာအရဝင်းနဲ့ဆက်ဆက်ပြီးလောက်တာတွေကြိုးပေးတယ်ခရီးကိစ္စအဆင်ပြေမယ်လူမျိုးခွဲအကျိုးပေးမယ်ဇာတ်ပတိနေဗုဒ္ဓနေစနေနေ့မွေးသူတွေနဲ့ပူပန်လို့တဲ့လူတွေကကြိုးပေးတယ်တနင်္ဂနွေနေ့တနင်္လာနေ့မွေးသူတွေကိုယ့်ကိုဒုက္ခပေးတတ်တယ်နှစ်ခုကိုကနံကြိုးပေးတယ်အစိမ်းရောင်ဖြူရောင်မိခိုးရောင်တို့ကိုသုံးပြီးအလိုရှိရာကိစ္စဆောင်ရွက်ပါတပြေညုံကိုအမွှေးနဲ့သာပြပြန်ပြီးဖျားကတ်လူပြီးလိုရာဆူတောင်းမှာကျေးဇူးတင်ပါတယ်။ဒီနေ့လာနေမွေးသူအားလုံးမင်္ဂလာပါ။2024ခုနှစ်မတ်လ22ရက်နေ့ကနေ31ရက်နေ့အတွင်းလက်ကောင်းမယ်ကံပွင့်မယ်လိုရာပြည့်စုံမယ်ရည်မှန်းချက်အောင်မြင်မယ်ဝင်ငွေတိုးပွားမယ်ဘဝအဆင့်တိုးတက်မယ်အလုံးမရှိသူလုံရမယ်ရှိသူတိုးတက်မယ်ဝေးကြီးလုံငန်းကြီးရကံပြားပြားထူးခြားစွာတိုးတက်သွားမယ်အချင်းမြတ်တာရည်မှန်းလဲစမ်းပွင့်မယ်ပေါ်လျာလာလျာအတိုက်ခံကြတဲ့ကတိုးတက်ခြင်းကံနဲ့အောင်မြင်မှုတွေဆက်တိုက်ရှိမယ်22ရက်နေ့အရာရာအဆင်ပြေပြီးတိုးတက်တဲ့နေ့တစ်ခုဖြစ်တယ်23ရက်နေ့မှာရံများမယ်အတိုက်ခံများမယ်24ရက်နေ့မှာအကြံသစ်ရွယ်ချက်သစ်တွေလောက်ကင်အောင်မြင်နိုင်တဲ့လာပြင်းနေဖြစ်တယ်ထူးခြားတဲ့အစွမ်းတွေပေါ်ပေါက်နေတယ်25ရက်နေ့အဲ့ဒီနေ့လာချက်တဲ့နေ့ဖြစ်တယ်အဲ့ဒီနေ့မနေ့ကရင်စပြီးတော့ပန်းဖြူသုံးဝင်ဖျားတင်တာ26ရက်နေ့မှာပေါ်ပေါက်လာတဲ့ခွေရည်တွေကိုလက်တွေသုံးချပြီးရှေ့တိုးဆောင်ရွက်တဲ့ကိစ္စအောင်မြင်မယ်29ရက်နေ့မတော်တဆထိခိုက်မှုအနေနဲ့ကြီးဆက်ရမယ်အရှိရကိုဥတီသွားစံနေဖြစ်တတ်တဲ့မနေ့9နိုင်ခွဲနဲ့9နိုင်အတွင်းသွားလာနေထိုင်ကြီးဆက်ရမယ်28ရက်နေ့မှာအလုံးစုံကံကောင်းခြင်းရည်မှန်းချက်အောင်မြင်ခြင်းနဲ့ဘဝတိုးတက်ခြင်းကိုကြွမယ်29ရက်နေ့မှာရံတိုက်ခံများမယ်ပြီးမှအလိုပြည့်စုံမယ်တောင်ရက်ကုန်တည်သွားစရာနေရှိတတ်တဲ့နေ့ဆက်နိုင်နေတနိုင်ခွဲတွင်သွာလာနေတိုင်းထုပြုဂယုဆက်ရမယ်30ရက်နေ့ကအပြောင်းလဲနဲ့တိုးတက်မှုရှိမယ်လူမျိုးခွဲအကျိုးပေးမယ်31ရက်နေ့မှာငွေကြေးလက်လာဘဥစ္စာဒနာဖွံ့ဖြိုးမှုကံကောင်းမယ်တနင်္လာနေ့ကနေ့ဗုဒ္ဓနေ့မွေးသူတွေကောင်းကျိုးပေးလိမ့်မယ်တနင်္ဂနွေနေ့တောက်ချာနေမွေးသူများကြောင့်စိတ်နှောင့်ရှင်ရှိမယ်ရှစ်ခုကိုကနံကျိုးပေးတယ်အပြာရင့်ရောင်မိခိုးရောင်နှက်ပြာရောင်တို့ကိုသုံးပြီးအလိုရှိရာဆောင်ရွက်ပါတပေါင်းလာပြည့်နေ့24ရက်နေ့ညမှာကြောက်ပြင်းတစ်ချက်ပေါ်မှာနှမ်းစီစပကြီးသေးကြီးတင်ပြီးတော့တန်လိုက်တုံးနဲ့သွေးပြီးရလာတဲ့အနှစ်ကိုယူထားပါပြရတတ်အတွက်ကောင်းတယ်လို့ဆိုရယ်ကျေးဇူးတင်ပါငါနေမွေးသူအားလုံးမင်္ဂလာပါ2024ခုနှစ်မတ်လ22ရက်နေ့ကနေ31ရက်နေ့အတွင်းမှာမိကောင်းဆွေကောင်းထောက်ကူရမယ်။ရည်မှန်းချက်အောင်မြင်မယ်။မေတ္တာရေးကံကောင်းမယ်။စူပေါင်းလုပ်ငန်းကျူးပေးမယ်။အကြီးအကဲထောက်ကူရမယ်။အ
အပြိုင်ဆိုင်အားလုံးကိုကြော်လွှမ်းနိုင်တယ်ဒီကံကောင်းမယ်လက်ပွင့်မယ်အလိုပြည့်စုံမယ်အပြိုင်ဆိုင်နေအားလုံးကိုကြော်ပြီးတော့မိမိရီမန်းထားတဲ့အလိုဆန္ဒတို့ကိုနှစ်ဆယ်နှစ်နေမှာပြည့်မီအောင်ဆောင်ရွက်နိုင်တဲ့ကံရှိတယ်နှစ်ဆယ်သုံးရနေမှာခရီးကိစ္စတွေပြောင်းလဲကိစ္စတွေစီစဉ်ဆောင်ရွက်အောင်မြင်နိုင်တယ်နှစ်ဆယ်လေးရနေလာပြည့်နေဖြစ်တဲ့ငွေကြေးလက်လာပါကံအတွက်စီစဉ်ဆော
Menegani dinta Donya the Tabima summer. Nasset Chayaniaro, Yaya Sibimune, Dote Mulanjani Puene, Weji Gagonine, but what Dote Chini Puene. Nasset Conianima, Udi Jeb Yambi Lodadi Sibime, Matorza Tigaman Yagu Sayame, She Yagu di Gazani Pietate, Menekonanguene Kunai with the D Tan. Nasset Shianima, Weji Gagome, Labwime, Lupizome. Nasset Goyanima, Matorza Yagu Sayame. Down Yago di Gazani Pietate, Kayan Pietate, Petipeka Pietate, Ne Serenine Tanangue to Indola, Giusayame, Those Ayanima, a Yebane Sumpiacetti Chamabi, She Donine, Those Adianima, Jabanguini Piane, Tonsu, Yayunine, Nitane, Camine, Nitali, Tuyade. Danila Ningani Bodune with the Kanju Pide Sanini, Wede Dure. တနင်္ဂနွေနေ့မွေးတဲ့သူတွေနဲ့ပတ်သက်ပြီးတော့စိတ်ပင်ပန်းလူပင်ပန်းဖြစ်ရတာတွေတော့ကြုံနိုင်တယ်တင်္ဂါကုက္ကနန်းနေ့ကြိုးပြီးတယ်အဝါရောင်ပြရောင်နှုတ်နေ့ရောင်တို့ကိုသုံးပြီးတော့အလိုရှိရကိစ္စများဆောင်ရွက်ပါအဝါရောင်ပန်းဝင်လေးတွေဖျားကတ်လူပူဇော်ပြီးလိုရာဆန္ဒပြုမယ်ဆိုရင်လည်းအလိုဆန္ဒမှသမျှပြည့်ဝသွားပါမယ်ကျေးဇူးတင်ပါ 22 Jabanguini Piame, Taikan, Piatabima, Luya Pizome. Nasset Toyeni, Yaya Simbi, Lotamia Jansimia Omime, Nasset Lienima, Kokisa Lamaga, Lobo Kisa Puri Jome, Labini, the Balabini, Kudo Gamu Loba, Logi Kisa Dreco, Nyao de Kaja, Layoma, Jobian Boma, Balai Done, Nanzi, Zabaji, Tejo, Luibi, Piazi Pova, Nasset Lieni, Jodwai, Nasangare Kuye, Laja de Peku, Jodwabi. အဲ့ဒီနေ့မှာညာရောက်တဲ့အခါဖျောင်းတဲ့အဖြူတစ်တိုင်ထုံးပြီးကုသိုလ်ကောင်းမှုပြုလိုက်ပါအပြောင်းလဲတွေနဲ့တိုးတက်မှုတွေရှိမယ်28ရက်နေ့ရတော့စိတ်ချမ်းသာစရာရှိမယ်အလိုဆုံးပြည့်စုံခြင်းနဲ့ကံကောင်းခြင်းကြုံမယ်29ရက်နေ့မှာခီးကောင်းတဲ့ပြောင်းလဲရှိတယ်အသွာလာဂရုစိုက်ရမယ်အရှိရကိုဒီသွားစရာနေရှိတဲ့မနေ့ခုနှစ်ခွဲနဲ့ကိုးနှစ်အတွင်းသွာလာဂရုစိုက်ရမယ်29ရက်နေ့ရံများမယ်တိ
ตอนนี้กูดีตอนเสียเนี่ยพี่เด็ดเนี่ยสร้างในเนี่ยตอนนั้นกูจะตอนหลังยูเซียนตอนเสียเนี่ยมาปอล่าเนี่ยคุยเรื่องเด็กกูเลยด้วยต้องจับไปเพราะว่าตัวเต็มกูยามเองตอนเสียเนี่ยมาจัดเนี่ยลูกเด็กเปลี่ยนเลยสัตว์เนี่ยไหนเนี่ยตอนนี้ล่ะเนี่ยเองอันนี้บทุนเนี่ยไม่ดูเลยกางจูบีเมตอนนี้ก็เลยสนิทไม่ดูเลยทุกคนพี่เด็ดเด็กเล็กกูก็นั่งจูบีเลยว่าอย่างพี่อย่างโน้นอย่างนั้นก็ต้องไปลูกเสียกิสซ่าสร้างเองป่ะว่าอย
Mingalaba Natana said Ligune Marchla Nasset Nianiani, don't say DNA, daughter of ma. Yaya Simpy Logan, she did. Jane should be Loame. A dikane should be Loyasana, Pizzo, Soyame. Udia Nanyoni, ma, Mula, Sizanane, Ledwick, Guahame. Dime Paula, Quinidia, good way, a two gown and Quinin Pime. To the Bagadio, Mayone, Yaya Gucci Golden, Lothamia, a Simpyme. A dikan jar, two poppy to them. Nanyani, Balolo, dikan shime, Pima Amyame. Nasset Toyani, Yaya Simpy be to dead. Shiman Chetty go Amyo, Soyanine.
ແລະຊ້າງຫາຍນີ້ອທຸດຣີຖາແມ່ກ້ອງມຽວແນ່ສູ່ແດ່ຕັກຂັນຊີແດ່ລາຈັດແດ່ນີ້ອ້າຍນີ້ປ້ານຫວນພະຍາແດ່ອພິຍາຕົງຫວນແດ່ນະເສັດຊ້ອຍນີ້ອແຂແຂອ້າລົງກໍຈໍລວ່າໄດ້ແດ່ຊ້ານອ້າລົງກໍຈໍປີລູຍາປິດສົນໄດ້ນະເສັດຄົນນີ້ມາຕໍຕະສານຍິຢູ່ເສັດແມ່ອະດິກາຊິດຍະກົງດີຕໍ່ຊານນີ້ຜິດແດ່ແດ່ມະແນ່ຄົນນະໄນກ້ວແນ່ໂກໄນດືດຣີຖາແມ່ລູຍົ
ยานเนี่ยเสียบีล้อมไปมาอโลเซียเปียโซจิงก็จ้องด้วยไหนบ้างเลยจ้าตาบดีเนี่ยเต้าจานเนี่ยสนีเนี่ยมวยดูดีกางจูบีเลยยังไงเนี่ยบทุนเนี่ยมวยดูดีดูขาบีระเด้กู้ของตรงนั้นเนี่ยจูบีเลยอันนี้ยังจะต้องยังบ้านยังนกต้องบีอโลเซียเกษตรสร้างยังไงเนี่ยอันนี้ยังบ้านเมืองพยายามบีลุยสุดยอดสุดยอดไปไหมเจ้าสุดเดียวเต้าจานเนี่ยมวยดูอารมณ์มีกันละบ้าง นั่นเท่านั้นเสร็จเลยกูเนี่ยมาชลานั่นเสร็จเนี่ยนี่กันเนี่ยตอนเสร็จเนี่ยตัวเองอะเราทำยังจังสีทำยังอ่อมยังไหมแค่แค่เราก็จอดวันไหนไหมตัวทำไมเนี่ยมาดูเรื่องสุดเอาไงเนี่ยก็อยากด้วยก็จังสีเด็กกูเล่ด้วยกันเนี่ยพ่อยูอ่ะชุดเดียวก็ตอนนี้ท่านเนี่ยตัวเด็กแกนี่กูยังสีตัวไหนเนี่ยนี่ท่านก็เนี่ยบอกว่าตัวเด็กมึงก็ยังสีมาเจ๊เจ๊ยืนนี่ตัวเนี่ยสกามยังเด็ดเด็ดตัวทำไมเนี่ยมาดูเรื่องสุดเอาไงลูกกันนารีจ
Yanshi Dome Kajamashi. Sandy Anima, Lanyon de Pome, let me see to Luleba. Nasset Toya Nima, Shabanguini, Pianyame, Wichikan Gome, Labwime, Luya Pisome. Nasset Liani, Yayan Simpide, Dabon Labi Nipide, Piazzi di Madwabido, Kudo Gamu, Ludana Puba. Yanche Yaudeka, Jobian de Chapoma, Flanai Dota Doye, Nazi. Sabajita Jay, Thwebi, Lubido, Nico, Judah, Piada Gane, Nasangayene, Lachatene, Edinema, Yabema, the Vietinum Piatenta. Nasa Choyanema, Piatana Lidi, Piampiante, a Taikanjaga, Piatanate, Janeshi below, Nasa Coniene, make also count Toku Yame, Boa Dute, Matorasa, Yagusayame, a Shiago di Vazian Piatate. မနေ့ခုနိုင်ွယ်နဲ့ကိုနိုင်ကြသတိရှိရမယ်။နဆက်ရှိရနေ့မှာအရဝေးခီးကိစ္စပြောင်းလဲကိစ္စစီစဉ်လို့ကောင်း။နဆက်ကိုရနေ့ကလက်ပွင့်မယ်၊ကန်းပွင့်မယ်၊လိုပန်းပြင်မယ်။ဒါပေမဲ့တောင်ရက်ကုန်တည်သွားစရာနေရှိတဲ့တဲ့နေ့စရနိုင်တဲ့တနင်္ဂနွေကြအသွားလာကျူးဆိုင်ရမယ်။၃၀ရနေ့မှာရန်နေနဲ့ရှင်ပြီးတော့ခက်ခဲနဲ့ကြုံပြီးမှရှင်ပြီးမယ်။၃၀တရနေ့အလုံးစုံကောင်းကျင်းကန်တဲ့
Sunini, Sunini, Withery, Doka, Pime, Till Lay Coganani, a Jobile, a Wayang, a Piayang, Migo Yang Nogo, Thombi, a Lucia, Kisamia, Samia Ba. A Wayang Bamboo, Piatimi, Loya Sudan, Sudan Piba, me, Jesu Demai, Sunini, Withu, Alo, Mingalava. Natana said, Legune. Manchla, Nasenianiani. Those at the end, Jan Dagane, Shimbima, Lucia Piesome. Jenny Lumiane, Zagamia, de de, Petipeca, she that day. Mulan season de, Lanyon de Malopene, Lanyon Udije, Piombi Loye, Yayan Simpine. Sabiasi, Yasipiasi, de Gole, a kind way the Licia, me. Jan Dagane, le, Tetai, Tuya de de. Sabima. Lubema, announce him, Yabima, a low piece of jingle, Joe, eh? Nia, Yamyan and Nipite, Dakam Yan and Nipite. Nasset Loya Nima, Udi Jetine, Loka Moody, Simbi, eh? Nasset Lia Nima, Jabanguini, Piane Tonsu, Simbi, eh? Lavine, Piazzi di Matuabi, Lucia, Sudan, Sudan Pide, eh? Yanche Yambia, you led the Bolabini, Yan Lion Alma. Chao bien de chao bo ma.
ตาไลดงเนี่ยนั้นสิสบจีเตจิโรตวยพี่รอนี่กลิ้วซาวทาปิยะเดกาวเนี่ยณ25ปีนี้ไอ้นี่ลัจจะเตนี่ไอ้นี่มาญาเนวินเจยောက်ตันเนี่ยอมวยไดทุ่นพี่รอเอาโลชิยะดีดีโกสุตองเนี่ยแลยะเดกุตุกามุลุ่ยเลยจุชิเด 26年นี่อ่ะอุติเจปรองบิลุ่ดาสินเปียมันแต่ไม่ยันได้คันเนี่ยเทไตตุยะตะเด26คนเนี่ยนี่มามาตอตะสะที่ไกลมูอันเนี่ยกิยุสัยบาอธิกอาชิยะโกติตัวเสียเนี่ยผิดตะเดมะเน่9 ยะเวกะนี่กองดอตะดิสกะยะจินอลุสีบวาตดแตจินมจอมเนาะ But what do demo yet Nizara Gujanine? Jada Badini, Bodune, Sanine, Wedude, Gaujo Pibido, Denigan read Danila Wedude, Doka Pidate, Nikon Kogana, a Jubi Vade, a Sayon Piao, Noni Yondogo, Dobi, a Lucia Kesa, Sawyaba, Ne Niba Maside, Pono Jijama, Lavi Nima, Lapecho, Toyo Ludanai Ba, Jesu Timare.